ܕܪܣܐ ܕܐܕܝܘܡ ܝܘܡܐ ܕܥܪܘܒܬܐ، 12 ܒ3، 2021، ܠܡܪܢ ܡܠܦܬܐ ܕܠܫܢܐ ܕܝܡܐ. ܐܦ ܐܕܝܘܡ ܝܠܗ ܚܠܨܘܬܐ ܕܚܒܪܐ ܝܠܗ ܙܝܢ ܙܩܦܐ ܠܐܠܦ ܙܐ، ܙܝܢ ܙܩܦܐ ܠܐܠܦ ܙܐ. ܥܕܘܕܐ ܩܕܡܝܬܐ ܕܚܒܪܐ ܝܠܗ ܦܬܚܐ، ܠܡܕ ܦܬܚܐ ܠܥܐ ܠܥ، ܙܝܢ ܙܩܦܐ ܠܐܠܦ ܙܐ، ܠܥܙܐ. ܡܝܡ ܦܬܚܐ ܡܐ، ܪܝܫ ܚܒܨܐ ܪܝ، ܡܪܝ، ܙܝܢ ܙܩܦܐ ܠܐܠܦ ܙܐ، ܡܪܝܙܐ. ܢܘܢ ܦܬܚܐ ܠܩܘܦ ܢܩ، ܪܝܫ ܪܒܨܐ ܪܘ، ܪܝܫ ܪܘܚܐ ܪܘ، ܢܩܪܘ. ܙܝܢ ܙܩܦܐ ܠܐܠܦ ܙܐ، ܢܩܪܘܙܐ. ܣܡܟܬ ܦܬܚܐ ܠܪܝܫ ܣܪ، ܒܝܬ ܙܩܦܐ ܒܐ، ܣܪܒܐ، ܙܝܢ ܙܩܦܐ ܠܐܠܦ ܙܐ، ܣܪܒܙܐ. ܥܐ ܦܬܚܐ ܠܪܝܫ ܥܪ، ܙܝܢ ܙܩܦܐ ܠܐܠܦ ܙܐ، ܥܪܙܐ. ܦܐ ܦܬܚܐ ܠܪܝܫ ܦܪ، ܙܝܢ ܙܩܦܐ ܠܐܠܦ ܙܐ، ܦܪܙܐ. ܨܕܐ ܦܬܚܐ ܠܘܘ ܨܘ، ܙܝܢ ܙܩܦܐ ܠܐܠܦ ܙܐ، ܨܘܙܐ. ܩܘܦ ܦܬܚܐ ܠܪܝܫ ܩܪ، ܩܘܦ ܙܠܡܐ ܩܐ، ܩܪܩܐ، ܩܪܩܐ، ܙܝܢ ܙܩܦܐ ܠܐܠܦ ܙܐ، ܩܪܩܙܐ. ܪܝܫ ܦܬܚܐ ܪܐ، ܙܝܢ ܙܩܦܐ ܠܐܠܦ ܙܐ، ܪܙܐ. ܫܝܢ ܦܬܚܐ ܠܪܝܫ ܫܪ، ܙܝܢ ܙܩܦܐ ܠܐܠܦ ܙܐ، ܫܪܙܐ. ܬܘ ܦܬܚܐ ܠܪܝܫ ܬܪ، ܙܝܢ ܙܩܦܐ ܠܐܠܦ ܙܐ، ܬܪܙܐ. ܫܒܥܐ ܙܘܥ̈ܐ ܕܐܝܬܠܢ، ܐܕܝܘܡ ܝܠܗ، ܐܕܝܘܡ ܐܝܬܠܢ ܪܒܨܐ، ܐܕܝܘܡ ܐܝܬܠܢ ܪܒܨܐ، ܐܠܦ ܘܘܘ ܛܦܐ ܚܘܬܗ ܦܝܫܐ ܪܒܨܐ، ܦܝܫܐ ܐܘ. ܐܠܦ ܪܒܨܐ ܐܘ، ܒܝܬ ܪܒܨܐ ܒܘ، ܓܡܠ ܪܒܨܐ ܓܘ، ܕܠܬ ܪܒܨܐ ܕܘ، ܗܐ ܪܒܨܐ ܗܘ، ܘܘ ܪܒܨܐ ܘܘ، ܙܝܢ ܪܒܨܐ ܙܘ، ܚܝܬ ܪܒܨܐ ܚܘ، ܛܝܬ ܪܒܨܐ ܛܘ، ܝܘܕ ܪܒܨܐ ܝܘ، ܟܦ ܪܒܨܐ ܟܘ، ܠܡܕ ܪܒܨܐ ܠܘ، ܡܝܡ ܪܒܨܐ ܡܘ، ܢܘܢ ܪܒܨܐ ܢܘ، ܣܡܟܬ ܪܒܨܐ ܣܘ، ܥܐ ܪܒܨܐ ܥܘ، ܦܐ ܪܒܨܐ ܦܘ، ܨܕ ܪܒܨܐ ܨܘ، ܩܘܦ ܪܒܨܐ ܩܘ، ܪܝܫ ܪܒܨܐ ܪܘ، ܫܝܢ ܪܒܨܐ ܫܘ، ܬܘ ܪܒܨܐ ܬܘ. ܪܒܨܐ. ܐܠܦ ܘܘ ܛܦܐ ܚܘܬܗ ܦܝܫܐ ܪܒܨܐ، ܦܝܫܐ ܐܘ. ܐܠܦ ܪܒܨܐ ܐܘ. ܫܒܥܐ ܙܘܥ̈ܐ ܕܐܝܬܠܢ، ܐܠܦ، ܐܠܦ ܒܝܬ ܓܡܠ ܕܠܬ، ܐܢܝ ܬܠܬܐ ܛܦܐ ܝܠܗܝ. ܐܝܬܠܢ ܐܠܦ، ܬܪܝ ܛܦܐ ܪܫܐ ܕܝܗ ܦܝܫܐ ܙܩܦܐ. ܐܠܦ ܚܕ ܛܦܐ ܚܘܬܗ ܘܚܕ ܪܫܐ ܦܝܫܐ ܦܬܚܐ. ܐܠܦ ܬܪܝ ܛܦܐ ܚܘܬܗ، ܚܕ ܠܗܘ ܡܪܙܐ ܘܚܕ ܠܗܘ ܥܕܘܕܐ، ܦܝܫܐ ܙܠܡܐ ܟܪܝܐ. ܐܠܦ ܚܕ ܛܦܐ ܥܠܝܐ ܘܚܕ ܬܚܬܝܐ ܚܘܬܗ ܕܝܗ، ܦܝܫܐ ܙܠܡܐ ܝܪܝܟܐ، ܐܠܦ ܙܠܡܐ ܐܝ. ܘܐܠܦ ܘܘ ܚܕ ܛܦܐ ܪܫ ܘܘ ܦܝܫܐ ܐܠܦ ܪܘܚܐ ܐܘ. ܘܐܕܝܘܡ ܛܥܢܢ ܠܪܒܨܐ، ܐܠܦ ܘܘ ܛܦܐ ܚܘܬܗ ܕܝܗ ܦܝܫܐ ܪܒܨܐ، ܐܠܦ ܪܒܨܐ ܐܘ. ܐܘܐ ܝܠܗ ܕܪܣܝܟܘܢ، ܐܘܐ ܟܬܒܝܬܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ، ܘܐܠܗܐ ܢܛܪ ܠܘܟܘܢ. ܩܐ ܕܐܢܝ ܙܥܘܪ̈ܐ.